ଜାଣିଛି ପାନ୍ଥଶାଳା ସେ ଅଦିନିଆ ଦେଖା ଯା ଜୀବନ ଦୀର୍ଘ 45 ବର୍ଷର ଜୀବନ ଭିତରେ ଏ ଦେବୀତୋଷ ମିଶ୍ର କିଛି ବୁଝୁ କି ନ ବୁଝୁ ଏତିକି ବୁଝିଛି ପରୀକ୍ଷା ନେବାକୁ କେହି ଜଣେ ଉପରବାଲାକୁ ମୋ ଠିକଣା ଦେଇଦେଇଛି। ଜୀବନ ସାରା ଖାଲି ପରୀକ୍ଷା ପାସ୍ କରିବା ମୋ କପାଳରେ ନାହିଁ। ଧନ୍ୟବାଦ ମିଷ୍ଟର ଈଶ୍ୱର, ମୋ ଉପରେ ବିଶ୍ୱାସ ରଖିଥିବାରୁ ଅଶେଷ ଅଶେଷ ଧନ୍ୟବାଦ। अरे भाई केही जणे कहिथिले खूब जोर चित्कार करी हसुथिबा लोकर पकेट अंडाळी देखिले टंका की सोना पाइबने पाइब गोटाए लुह भिजा रुमाल आज जोटा की मो हाथ मुठारे अछि। ये भाई हताश प्रेमिक ना असहाय मनीष मिश्रित भाग फल शेषरे परास्त निश्वास ए पान्थशाला रे। अरे भाई हृदय रे पान्थशाला निश्वास रे पान्थशाला आज गोटाए पान्थशाला आसी आउ गोटाए पान्थशाला निकट सिगरेट अछि माचिस का मो पाखरे अछि गोल्ड फ्लैग फिल्टर मोर भी सेही ब्रांड मात्र गोटाए 50-50 ओके भाई टेक इट नो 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 मो संग कहे सिगरेट टाणिबो लास्ट झियो को किस करिबो फास्ट। वास्तविक भाई सेठे गोटे नियारा चार्म था। अच्छा भाई ये वर्षा अंधार रात्रि ये पान्थशाला रे कोन करूछ मु जदी तुमको सेही प्रश्न पचारे खोजुची मो हजिला अतीत को खोजुची मो हजिला प्रेमिका को यहाँ ना सहित मो ना को जोड़िए पान्थशालार कांतेर अति सुंदर भाବରେ स्पष्ट भाବରେ ମୁଁ ଲେଖି ଦେଇଥିଲି। मु खोजुची मो प्रेमिक को जाको मु निज जीवनठु बेसी भल पाउथिली। ए भाई तमर पुणी प्रेमिक नो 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 ता मो भीतरर प्रेम कृष्ण सुदामार प्रेम कालिया बंधु महांतीर प्रेम। अच्छा भाई बंधुंग कथा कहूछ तो এই মানটা চিনি পারলানি ভুল বুঝিলা মতে। अरे भाई बंधु माने जेतबेले आसंते हसर पसरा नहीं आसीतांती हेले गला बेले लोहरा श्रावण रे समान भिजई दे चली जाती। কিন্তু বন্ধু বেলে বেলে এমিতি भी हुए কাহা উঠরে হস দବାକୁ যাই মଣିଷ তার শত্রু পালটি যায় আর লুহର କାରଣ ପାଲଟି যায় ଯେମିତି ମୋ ସାଙ୍ଗର ହେଇଗଲି। वास्तविक भाई ई वर्षा अंधार रात्रि एंती गप तम मोर सुनिबार गोटा निहरा आनंद थाए ठीक न काई कोना ସ୍କୁଲ ବେଳର ସାଙ୍ଗ अच्छा ଗୋଟେ ସାଇକେଲ ରେ ସ୍କୁଲ ଯାଉ गोटे टिफिन की अधा अधा करी खाऊ कोटी कोटी अरे भाई गोटा साथ को अदर बदल कर पिंतु बने सिसा जोने की झगड़ा करे आउ जड़े तापे बाहर पर तो निश्चय कोटी कोटी तब के जानलो तमर भी साथ दिले ना कोन गोटाए भाई गोटाए मोबाइल फोन गोटाए प्रेमिका दी जण गोटे झियो को लाइन मारथुले सत हेले से सोलाटा जीती गला गीता तार होई गला हां गीता से गीता नाटा हम भितरे भिलेन हेई गला रे भाई गीता पाई महाभारत सेदिनर महाभारत अर्जुन आ दुर्योधन भितरे आजिर महाभारत कृष्ण आ अर्जुन भितरे देवीतोष मिश्र आशुतोष भितरे आशुतोष आशुतोष महापात्र आजिर कोटिपति मो पिलादिनर सांग सदा गीता पाई शत्रु हो गला दिने आसो मो गीता गोटे कार रे दारिक बाड़ी बुलीबा को जाउथिलु हठात गाड़ी ता घाटी तळको खसी पड़िला
ବଞ୍ଚିଗଲୁ। ପ୍ରଥମେ ମୁଁ ଭଲ ହେଲି, ତାପରେ ଗୀତା 2 ମାସ ପରେ ଆସୁ। ପରେ କାଳେ ଗୀତା ମୋତେ ଫୋନ କଲା। ମୁଁ ପଚାରିଲି କୋଉଠି, ସେ କହିଲା ଡକ୍ଟରଙ୍କ ପାଖରେ। ମୁଁ ଆସି ପହଞ୍ଚିଲି, ଦେଖିଲି ଗୀତା ଚୁପଚାପ ଠିଆ ହେଇଛି। ମୋତେ ଦେଖି ଛୋଟ ଛୁଆଙ୍କ ଭଳି କାନ୍ଦିଲା। ମୁଁ ପଚାରିଲି ଡକ୍ଟର କଣ କହିଲେ? ସେ କହିଲା ଡକ୍ଟର କହିଲେ ଏ ଝିଅ କେବେ ଜୀବନରେ ପିଲାର ମା ହେଇପାରିବନି। ଗୀତା ସେତେବେଳକୁ ଗୀତା ସହିତ ମୋ ସାଙ୍ଗର ବାହାଘର ଡେଟଟା ଫାଇନାଲ ସରିଥାଏ। ସେତିକିବେଳେ ଗୀତା କହିଲା ମୁଁ ବାହା ହେବିନି। କାହିଁକି ବାହା ହବନି? କଣ ପାଇଁ ବାହା ହବନି? ବାହାଘର ଅର୍ଥ ତ ସନ୍ତାନ ସୃଷ୍ଟି କରିବା। ଅନେକ ବୁଝେଇଛି ହେଲେ ବୁଝିଲାନି। କହିଲା ନିଜ ପ୍ରେମିକକୁ ପାଇବା ପାଇଁ ଗୋଟେ ବଂଶର ଭବିଷ୍ୟତ ସହିତ ଖେଳିବା ପାପ ହବ। ଏଇ କଥାଟାକୁ ତା ପ୍ରେମିକା ଆଗରେ କହିଦେବ। ରାଣ ପକେଇଦେଲା ମୋ ସାଙ୍ଗର ରାଣ। ଜଗନ୍ନାଥଙ୍କ ରାଣ ପକେଇଥିଲେ ମୁଁ କହିଦେଇଥାନ୍ତି, ହେଲେ ମୋ ସାଙ୍ଗର ରାଣ ପକେଇଦେଲା ଇଡିଏଟଟା। ଯୋଉଥିପାଇଁ କି ଏଯାଏ ମୁଁ ତାକୁ ଏ କଥାଟା କହିପାରିନି। କେମିତି କହିବି? ରାଣ ପକେଇଛି, ମୋ ସାଙ୍ଗର ଅମଙ୍ଗଳ ହବନି। ସେଇଠି ତ ଟୁଇଷ୍ଟ। ମୁଁ ଗୀତାକୁ କହିଲି ଗୀତା ତମେ ଯଦି ଆସୁକୁ ବାହା ନ ହବ ସେ ସେମିତି କୁଆରା ହେଇ ରହିଯିବ। ତମେ ଯଦି ଆଉ କାହାକୁ ବାହା ହବ ସେ ଆତ୍ମହତ୍ୟା କରିଦବ। ଗୀତା କହିଲା ସବୁଠୁ ଭଲ ହବ ମୁଁ ଆତ୍ମହତ୍ୟା କରିଦେବି। ମୁଁ କହିଲି ଗୋଟେ କାମ କର, ଚାଲ ମୁଁ ତମ ସ୍ୱାମୀ ହେଇଯିବି। ମିଛି ମିଛିକା ସ୍ୱାମୀ କାହିଁକି ପଚାର? କାହିଁକି? ମୋ ସାଙ୍ଗ ମୋ ପାଇଁ ଯେତିକି ମୂଲ୍ୟବାନ, ମୋ ସାଙ୍ଗର ପ୍ରେମିକା ତ ସେତିକି ମୂଲ୍ୟବାନ। ତମେ ଦି ଜଣ ମିଛି ମିଛିକା ସ୍ୱାମୀ ସ୍ତ୍ରୀ। ତା ମଥାର ସିନ୍ଦୁର ଦୁନିଆ ପାଇଁ, ତା ହାତର ଶଙ୍ଖ ବଦନାମରୁ ବଞ୍ଚିବା ପାଇଁ, ଆଉ ବର୍ଷକୁ ଥରେ ତା ହାତର ଗୋଟିଏ ରାକ୍ଷୀ ମୋ ହାତ ପାଇଁ। ଦୁଃଖ କଣ ଜାଣିଛ ବନ୍ଧୁ? ମୁଁ ତା ପାଇଁ ଏତେ କଲି ହେଲେ ସେ ମୋତେ ଭୁଲ ବୁଝିଲା। ତାରି ପାଇଁ ମୁଁ ବର୍ବାଦ ହେଇଗଲି। ତାରି ପାଇଁ ମୋ ଫ୍ୟାକ୍ଟରୀ ନିଲାମ ହେଇଗଲା। ମୋ ଭଉଣୀକି ତା ଘରର ଚାକର ସହିତ ବାହା ଦେଇଦେଲା। ସେମିତିକି 2 ଦିନ ତଳେ ମୋ ଭଉଣୀର ପୁଅକୁ ମାରିଦେବା ପାଇଁ ସେ ବିଷ ଦେଇଥିଲା। ମୁଁ ଜାଣିଛି ମୋ ସାଙ୍ଗକୁ ମୁଁ କଣ ଚିହ୍ନିନି। ମୁଁ ଜାଣିଛି ମୋ ସାଙ୍ଗ କେବେ ଏମିତି କାମ କରିନଥିବ। ଜଣେ ଭଲ ବନ୍ଧୁ କେବେ ବନ୍ଧୁକୁ ଧରି ପାରିବନି। ଜଣେ ଭଲ ସାଙ୍ଗ କେବେ ଶତ୍ରୁ ହେଇପାରିବନି। ଜାଣିଛ ଠିକ ଆଜିକି 20 ବର୍ଷ ତଳେ ଆମେ ଏଇଠି ଥିଲୁ। ଏମିତି ବର୍ଷା ହଉଥାଏ। ଏଇଠି ଜଣେ ବାବୁ ରହୁଥାନ୍ତି। ତାଙ୍କ ପାଖରୁ ଗୋଟେ ସିଗାରେଟ ମାଗିକି ଜାଣିଲୁ। ସେ ହାରମୋନିୟମ ବଜାନ୍ତି, ଆମେ ଗୀତ ଗାଉ। କଟି କଟି ଡବଲ କଟି। Leave it, mercy. Dina